ܫܠܡܐ، ܒܝܘܡܐ ܩܕܡܝܐ ܡܢ ܝܘܡܬ̈ܐ ܕܪܫܐ ܕܫܢܬܐ ܟܐ ܨܝܒܝ ܩܠܒ، ܕܩܪܝ ܠܗ ܝܘܡܐ ܕܨܝܒܐ ܕܩܠܒ، ܕܝܠܗ حق ܕܒܢܝܐ، ܘܟܐ ܥܒܕܝ ܠܗ بكميات ܪܒܐ كبيرة، ܘܟܐ ܦܐܫ ܐܝܬ ܡܢܕܝ ܝܘܡܬ̈ܐ ܐܘ ܝܪܚܐ ܒܟܠ ܡܕܝܢܬܐ. ܘܒܬܪ ܕܝܟ ܟܐ ܡܫܪܒ ܒܒܢܝܐ ܕܒܝܬܘܬ̈ܐ ܘܩܨܪ̈ܐ ܘمعابد. ܘܐܢܫ̈ܐ ܒܝܘܡܐ ܩܕܡܝܐ ܡܢ ܪܫܐ ܕܫܢܬܐ ܟܐ ܠܒܫܝ ܓܘܠܐ ܚܕܬܐ، ܘܟܐ ܓܡܥܝ ܗܘܘ ܟܠܝܗܝ ܒܓܕܕ، ܘܐܝܬ ܗܘܐ ܐܝܟܠܢ كبيرة ܘܡܠܗܝ ܗܘܘ ܒܣܡܐ ܒܟܠ ܡܕܝܢܬܐ، ܬܕ ܦܐܫ ܗܘܐ ܪܝܚܐ ܒܣܝܡܐ ܒܟܠ ܕܘܟܬܐ، ܘܛܪܕܝ ܗܘܘ ܣܛܢܐ ܘܦܪܣ ܗܘܐ ܫܠܡܐ. ܘܡܢ ܡܢܕܝܢ̈ܐ ܕاحتفال ܒܐܝܬ ܝܘܡܐ ܡܒܨܚܢܐ ܝܠܗ ܡܩܪܒܐ ܕܒܚܐ، ܘܐܢܫ̈ܐ ܐܟܠܝ ܗܘܘ ܡܢ ܐܝܬ ܕܒܚܐ. ܒܓܘ ܥܐܕܐ ܕܪܫܐ ܕܫܢܬܐ ܘܒܝܘܡܐ ܕܚܡܫܐ، ܟܠ ܟܐ ܫܪ ܚܘܫܟܐ ܟܐ ܡܫܪܟ ܡܠܟܐ ܒܓܘ ܛܟܣܐ ܬܘܕܝܬܢܝܐ، ܒܓܘ ܕܪܬܐ ܕܝܠܗ ܥܒܝܕܬܐ ܬܐ ܙܘܝܚܐ. ܟܐ ܚܒܪ ܓܡܬܐ ܘܟܐ ܕܪ ܒܓܘܗ قصب، ܐܝܬ ܗܘܐ ܒ40 قصبة ܠܐ ܬܒܝܪܬܐ، ܪܒܛܝ ܗܘܘ ܠܗܝ ܒܚܒܠܐ، ܘܒܬܪ ܕܝܟ ܪܒܛܝ ܗܘܘ ܬܘܪܐ ܚܘܪܐ ܠܕܒܢܐ ܕܓܡܬܐ، ܘܡܠܗܝ ܗܘܘ ܢܘܪܐ ܒܓܘ قصب ܩܡ ܕܡܠܟܐ ܘܟܗܢ̈ܐ ܘܥܠܡܐ. ܘܡܢ ܛܟܣ̈ܐ ܐܚܪ̈ܢܐ ܕܥܒܕܝ ܗܘܘ ܠܗ ܒܝܘܡܐ ܩܕܡܝܐ ܡܢ ܪܫܐ ܕܫܢܬܐ، ܝܠܗ ܙܪܥܬܐ ܕܐܝܠܢܐ ܒܓܘ ܕܪܬܐ ܘܡܚܐ ܘܡܚܐ ܐܠܗ ܕܐܘܪ̈ܚܬܐ. ܘܟܐ ܠܙܡ ܠܟܠܝܗܝ ܕܙܪܥܝ ܫܬܠܐ ܘܡܫܬܝ ܠܗ ܟܠ ܝܘܡ. ܘܐܝܬ ܡܢܕܝ معناته إنه ܙܪܥܐ ܕܚܝܐ ܟܐ ܡܫܪܝܐ ܡܢ ܐܝܬ ܝܘܡܐ، ܬܕ ܡܫܪܐ ܐܢܫܐ ܝܘܡܐ ܩܕܡܝܐ ܡܢ ܫܢܬܐ ܚܕܬܐ، ܘܗܘ ܒܚܠܩܐ ܛܠܐ ܕܚܝܐ ܚܕ ܡܢܕܝ، ܘܕܡܫܪܐ ܒܝܗܒܠܗ ܡܢ ܥܕܢܐ ܩܕܡܝܬܐ ܕܫܢܬܐ. ܘܐܝܬ ܡܢܕܝ ܟܐ ܡܒܝܢ بأنه ܝܠܗ ܐܢܫܐ ܒܠܚܐ، ܟܐ ܥܒܠ ܘܟܐ ܙܪܥ ܘܟܐ ܦܠܚ ܘܟܐ ܡܬܚܡܠ، ܘܟܐ ܒܥܐ ܕܝܗܒܠ ܠܗ ܐܠܗܐ ܒܘܪܟܬܐ ܘܕܚܝܪܐ ܐܠܗ ܚܫܡܝܐ ܒܚܘܒܐ ܘܐܝܩܪܐ. ܘܕܐܗܐ ܐܠܢ ܐܚܢܝ ܕܝܠܦܚ ܡܢ ܛܟܣܐ ܕܪܫܐ ܕܫܢܬܐ ܒܓܘ ܥܝܪܩ ܥܬܝܩܐ، ܬܕ ܬܢܘܚ ܠܗܝ ܓܗܐ ܐܚܪܬܐ، ܡܠܗܘܝܐ ܕܚܘܒܐ ܚܕܬܐ ܒܓܘ ܥܝܪܩ ܕܐܕܝܘܡ، ܘܡܕܘܚܐ ܕܣܢܝܘܬܐ ܕܠܐ ܗܘܐ ܒܓܘ ܥܝܪܩ ܕܬܡܠ، ܘܡܕܥܪܘܚ ܬܐ ܥܝܪܩ ܒܨܚܘܬܐ ܕܗܘܐ ܗܘܐ ܐܠܗ، ܘܒܥܝܘܬܗ ܬܐ ܒܠܚܐ، ܘܕܟܪܐ ܕܐܝܬ ܝܘܡܐ ܩܕܝܫܐ ܬܐ ܙܝܚܚ ܒܓܘܗ ܠܡܢܕܝ ܕܟܐ ܡܩܕܡܚ ܠܗ ܒܓܘ ܫܢܬܐ، ܘܕܗܘܐ ܚܕ ܡܢܕܝ ܚܝܐ ܘܡܒܨܚܢܐ ܬܐ ܫܢܬܐ ܚܕܬܐ. ܥܝܪܩ ܐܝܒܗ ܐܢܫ̈ܐ كبيرة، ܥܝܫ ܠܗܝ ܒܓܕܕ، احتفالاتܝܗܝ ܚܕ، ܥܐܕܘܬܝܗܝ ܚܕ، ܘܡܢܕܝ ܕܟܐ ܒܥܝ ܠܗ ܚܕ، ܘܐܬܪܝܗܝ ܚܕ، ܘܥܦܪܝܗܝ ܚܕ، ܘܟܠܝܗܝ ܐܪܝܐ ܐܝܕܬ̈ܐ ܕܐܚܪܢܐ ܐܚܪܢܐ، ܘܐܬܪܝܗܝ ܐܝܬܝܗܝ علاقة ܒܬܚܪܘܢܐ ܕܡܢܕܝ ܐܢܝ ܟܐ ܒܥܝ ܠܗ، ܘܙܒܢܐ ܕܟܐ ܡܓܡܥ ܗܘܐ ܠܗܝ ܒܓܕܕ ܒܓܘ ܠܝܠ ܡܢ ܢܝܢܘܐ ܘܚܪܣܒܕ ܘܩܠܥܐ ܘܐܪܒܝܠ ܘܟܪܟܘܟ ܘܒܒܠ، ܘܚܬܝܠ ܐܘܪ ܘܘܪܟܐ ܘܢܝܒܘܪ، ܡܕܝܢܬܐ ܟܐ ܡܚܟܝ ܩܨܬܐ ܡܗܝܒܢܬܐ، ܘܟܐ ܡܨܘܪܐ ܫܢ̈ܐ ܚܠܘܝܐ ܒܝܘܡܐ ܩܕܡܝܐ ܚܠܘܝܐ، ܒܛܟܣܐ ܠܐ ܟܐ ܡܢܫܐ ܘܚܟܘܝܬܐ ܟܐ ܦܝܫܝ ܒܒܠܐ ܕأجيال ܐܚܪܢܐ، ܒܝܘܡܐ ܩܕܡܝܐ ܡܢ ܝܘܡܬ̈ܐ ܕܫܢܬܐ. شكرا ܛܠܘܟܘܢ كبيرة، ܘܣܦܘܪܘ ܠܢ ܒحلقات ܐܚܪܢܐ.